ນາງ ບໍ່ມີເງິນຈ່າຍ ເອົາຕົ໋ວຈຳໄດ້ບໍ່? 200. ອາຍຸຮາລາແນບີ ນີ້ເປັນໝູ່ບ້ານອາຄາເລີຍ ອາຄາດັ້ງເດີມເລີຍ. ບັນຍາກາດຕອນເຊົ້າໆ ແສງແດດກຳລັງອອກອ່ອນໆ ພູເຂົາລ້ອມໝູ່ບ້ານ ສຸດຍອດເລີຍບັນຍາກາດ. ເປັນບ້ານເກົ່າຜົມເອງເນາະ ໄມ່ໄດ້ຢູ່ທີ່ນີ້ມານານລະ 5 ປີ ໄມ່ໄດ້ກັບມາ 5 ປີ ເພິ່ງກັບມາຢ້ຽມຕອນເດືອນທັນວາປີທີ່ແລ້ວນີ້ 2 ເດືອນກ່ອນເນາະ 2-3 ເດືອນກ່ອນ. ອັນນີ້ເປັນຫຼານພີ່ ຫຼານເ ຫຼານສາວ. ອໍ ເດັກນ້ອຍ ເດັກນ້ອຍ. ຄືເປັນລູກຂອງຄົນນ້າ ຄັບ ນ້ອງຊາຍແມ່. ເດັກນ້ອຍເນາະ ໂອ້ຍ ອາຄາ ອາຄາ ອາຄາ. ດຽວຈະພາໄປດູຂ້າງໃນບ້ານດ້ວຍ. ນີ້ ອັນນີ້ເປັນໝູ່ບ້ານອາຄາດັ້ງເດີມເລີຍ ຂຽວ ແຕ່ວ່າຕອນນີ້ມີໄຟຟ້າໃຊ້ ດີ ດີ. ນີ້ເຫັນໄໝ ຈະເປັນເນື້ອ ນ້ຳມັນໝູ ປາ ໄມ່ໃຊ່ປາຊ່ອນ ເປັນປາກ້າງ. ແລ້ວນີ້ເຂົາຈະທີ່ເກັບມະເລັດອະໄລພວກນີ້ເນາະ ກັນໝອກ ກັນໝອກ ຈະເອົາໄວ້ປູກປີໜ້າ. ນີ້ ອະໄລເດ ງາເດ ງາເດ ອະໄລເດ ອາຍາ ມັງ ອຸ້ຍ ມັງ ອຸ້ຍ ອຸ້ຍ ຢາກໃຫ້ໄປຖ່າຍມາ ຢູ່ກັນໄດ້ມື ອາ ກໍຕົວຢ່າງເດ ລູກກໍມາ ແລ້ວກໍຜົງເສເລເລເດ ຜົງເສເລເລເດ ເອີ ແມ່ກັງ ຕໍ່ສາຍເດ ແມ່ກັງ ໃນເຫຍາແມ່ ແມ່ເກີ ໃນເຫຍາແມ່ເກີ ອາ ມຸມານາ ມຸຊິມາເລ ຊິມາ ມາບັງ ອາ ສຸເປມິຊາເຈ ມຸຕຸເນ ທາບັງລະ ມັງເອີ ມັງເອີ ເຮີກະອີເຈ ອາ ມາຈະຂໍໂຕ ຖ້າແຕ່ມາ ຈະຂໍໂຕ ລະກັບມາຢູ່ໝູ່ມາຕົວນີ້. ໂອ້ໂຫ ບັນຍາກາດ ຈະເອົາລົດຕົວນີ້ຂ້າມມາທາງນີ້ເນາະ. ອີ່ແມ່ ອັນລົດໃຫຍ່ນີ້ເອົາຂ້າມມາໄດ້ບໍ່? ຂ້າມ ລົດວິໂກ້ ມາໄດ້ເນາະ. ຂອບໃຈ. ໃຫ້ຊະ 20,000 ນະ. ໂອ້ ເອົາແພງແທ້. ໂອເຄ ໂອເຄ ໄດ້ຖາມ ຄືເຂົາບອກວ່າຄ່າຂ້າມສະພານນີ້ເອົາ 20,000 ກີບ 20,000 ກີບ 20,000 ກີບ. ນີ້ຄືບັນຍາກາດການເດີນທາງສູ່ລາວເໜືອ ເດີນທາງອີກແລ້ວພີ່ນ້ອງເອີຍ. ສຽບນີ້ເອົາສອງອັນ. ເອົາອັນດຽວກໍພໍ. ເອົາໄວ້ຫັ້ນເນາະ ເອົາໄວ້ກ່ອນເນາະ. ບໍ່ຄືເນາະ. ອັນນີ້ເປັນໄທລືເນາະ. ໄທລື. ໄທນາວາຍ ໄທນາວາຍ ໄປຫຼືນາວາຍ ແລ່ນໄທນາວາຍ. ຕອນນີ້ເຮົາຊື້ສາລີ ຫຼືວ່າເຂົ້າໂພດກັນ 5 ບາດ. ຜ່ານເງິນຫັ້ນ ເອີຍ 5 ບາດ ຂອບໃຈຫຼາຍ 5,000 ກີບ ຂອບໃຈກັນ. ເປັນກໍ ເປັນກໍ ເປັນກໍນີ້ ບໍ່ມີແອ່ນີ້. ອັນນີ້ເປັນຄົນກໍ ຄືວ່າສາລີກໍ ຄົນກໍ ຄົນລະກໍ ລາວກໍ ລາວກໍ ພາສາ ແມ່ນ ໄອ້ເປອັນນັ້ນ ດູອັນເຮັດອັນນາເຮົາຄືອອກ ອີເປອອກອັນນັ້ນ ເປັນຢູ່ໄກອັນປາງໄຂ່ໄປໜ້ອຍໜຶ່ງໄງ ບ້ານຕຶກກາ ແຕ່ອັນດຽວມັນໄດ້ຢູ່ແລ້ວ ອັນໃຫຍ່ໄປຢູ່ບໍ່ແກ້ວພຸ້ນລະ. ແມ່ເຖົ້າປູກເອງສາລີນີ້ ປູກເອງເນາະ ແມ່ເຖົ້າຂາຍຄູ່ມື້ ຄູ່ມື້ໄດ້ລ້ານປາຍແລ້ວ. ໂອ້ຍ ຂອບໃຈເດີ ຂອບໃຈເດີ ອີໄປກັນ ຄືໄປຢູ່ໄກ ເອົາໄປໂລດ ມັນເປັນສັງ ມັນເປັນສັງ. ຖອຍລົດໄປໄດ້ ໂອເຄ ຕອນນີ້ໄປເປັນຄົນໄທລືເນາະ. ຕອນນີ້ມາເຖິງເມືອງບຸນເໜືອ ແຂວງຜົ້ງສາລີ ມາກັບທີມງານພີ່ໆ ທີ່ເປັນຄົນໄທເນາະ ເປັນນັກຂ່າວ. ຊື້ອະໄລກິນພີ່? ຂະໜົມ ຂະໜົມ ອໍ ຝັ່ງລາວເຂົາຮຽກວ່າເຂົ້າຈີ່ປາເຕພີ່. ເຂົ້າຈີ່ປາເຕ ເຂົ້າຈີ່ປາເຕ ຄືຂອງຝຣັ່ງເສດອະ ເມື່ອກ່ອນ. ເຂົາໄມ່ເອົາເງິນໄທແລ້ວ ນີ້ ໄລຍະ ເຂົາຂີ້ກຽດໄປແລກ ໄມ່ ຖ້າຈັງຫວັດໄຫນທີ່ໄມ່ຕິດຊາຍແດນໄທອະ ກໍໄມ່ຄ່ອຍເອົາກັນ. ທີ່ນີ້ເຂົາຈະໃຊ້ເງິນຢວນພີ່. ຮະ ຖ່າຍຮູບໃຊ່ໄໝ? ໂອເຄ ໂອເຄພີ່ ຖ່າຍມາເລີຍ. ຕອນນີ້ຖ່າຍວິດີໂອຢູ່. ອັນນີ້ເປັນຊຸດເຜົ່າຫຍັງນ້ອງ? ອັນນີ້ເປັນເຜົ່າຫຍັງນະ? ອັນນີ້ ຂອງເຮົາ ຂອງເຮົາຫວາ? ອໍ ອາຄາ ອາຄາ ເປັນອາຄາ ເນາະ. ອາຄາ ບໍ່ແມ່ນຂອງເຮົາ ບໍ່ ໄມ່ໃສ່ຖົງກໍໄດ້ຄັບພີ່ ຈັດກິນແລ້ວໄໝ? ໄມ່ຕ້ອງຖົງແລ້ວ ກິນເລີຍ ເປືອງ. ໄມ່ໃສ່ຖົງມັນ ໃສ່ຖົງມັນໄມ່ຊອບອະ ໄມ່ມັນ ເອົາສົດໆເລີຍ. ເອົາຄົນລະກ້ອນໄປເລີຍ ເອົາແນ່ໆ ເອົາໃຫ້ພີ່ ໂອເຄ ໄດ້ໄໝ? ໄມ່ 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 ອີ່ມແລ້ວ ອີ່ມແລ້ວ ໄມ່ເອົາ. ຄົນຮໍ ເປັນຄົນຮໍ ພໍເດີນທາງໄໝ? ອ້າຍເປັນອາຄາ. 我们是汉语区，汉语区。 汉语区。 是，在บ่อแก้ว. ຂອງຫວານນະ ກິນແບບ ນ້ອງເຂົາເປັນຄົນອັນນັ້ນ ຄົນຈີນ. ເມືອງບຸນເໜືອ ຄືມາເຖິງທີ່ນີ້ຕ້ອງກິນອາຫານເນື້ອສັດປ່າ ໂຕເນື້ອຟານ ເນື້ອກວາງ ເຍອະແຍະ ແຕ່ວ່າໄມ່ໄດ້ຖ່າຍ. ນີ້ສະຖານີຂົນສົ່ງເມືອງບຸນເໜືອ ຕອນນີ້ກາຍເປັນຈັງຫວັດໃໝ່ ຜົ້ງສາລີ ແຂວງຜົ້ງສາລີເນາະ ກໍຍ້າຍມາຢູ່ພີ້. ໄທປົນລາວ ລາວປົນໄທ ພີ່ນ້ອງເອີຍ. ໂອເຄ ເດີນທາງຕໍ່ ເດີນທາງໄປຕໍ່ເມືອງຍອດອູ. ແລ້ວເຈີກັນກັບການເດີນທາງສູ່ເມືອງຍອດອູ ແຂວງຜົ້ງສາລີ. ຂຶ້ນເລີຍພີ່. ຄືຕອນນີ້ເຮົາໃນລະຫວ່າງທາງເນາະ ໃນລະຫວ່າງການເດີນທາງ ເຮົາຈະແວະທ່ຽວຊົມພູເຂົາ ນີ້ ທາງຫຼັງນີ້ ເຮົາຈະໄປຊົມກັນ ບັນຍາກາດໂຄດດີ. ນີ້ຄືວິວສຸດຍອດເນາະ ເໜືອສຸດຂອງປະເທດລາວ. ໂອ້ ຄວາມງາມເລີຍ ສຸດຍອດ ບໍ່ທຳມະດາ. ສຸດຍອດ ສຸດຍອດ. ຢາໃສ່ແມ່ ໄປອີກບໍ່? ນີ້ສຸດຍອດ ເໜືອສຸດຂອງປະເທດລາວ ເມືອງຍອດອູ ຜົ້ງສາລີ ແຂວງຜົ້ງສາລີ ໄດ້ຊື່ວ່າເປັນເມືອງແຫ່ງທະເລໝອກ. ລົງໄປ ໂອ້ໂຫ. ນີ້ຄຳສີກຳລັງຖ່າຍພາບມຸມສູງນະຄັບ. ສຸດຍອດ ສຸດຍອດ. ສວຍງາມຈິງໆ ຄັບ. ຖ້າຕົກລົງໄປກໍນູ່ນແຫຼະຄັບ ຂ້າງລ່າງນະຄັບ. ອອກມາໄມ່ໄດ້ ຕາຍຢ່າງດຽວ. ຄືຢາກໃຫ້ທຸກຄົນເຫັນເນາະ ຄັນເຮົາ ຕົກລົງໄປເຫວນີ້ໄມ່ມີທາງຂຶ້ນມາໄດ້ເລີຍ ລະດັບຄວາມສູງ 2,000 ກວ່າ. ສຽວ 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 ສຽວເບິດ ສຽວເບິດເລີຍພີ່ນ້ອງເອີຍ. ໂອ້ ພີ່ນ້ອງເອີຍ ໂຄດ ໂຄດ ໂຄດ. ເອົາໄອ້ຕົວໃຫຍ່ມາບິນເນາະ. ຜ່ານເສັ້ນທາງມາເຫັນແລ້ວຄັບ ສຸດຍອດ ສຸດຍອດທາງຫຼັງ ບົນຍອດເຂົານີ້ເປັນເສັ້ນທາງ ໜ້າກົວ ລັດເລາະຂຶ້ນມາເນຍຄັບ. ໂອ້ ເສັ້ນໃດກໍໄມ່ຮູ້ເລີຍ ໄມ່ຮູ້ເສັ້ນໄຫນເປັນເສັ້ນໄຫນແລ້ວເນຍ. ໂອ້ໂຫ ນີ້ຖ້າ ເອີຍ ເໝືອນມີຄົນລົງໄປຢູ່ນະ. ໄມ່ມີ ໄມ່ມີ ໄມ່ມີເຫລອ? ໂອ້ ໃຜຈະກ້າລົງໄປ ມັນຊັນເວີຍ ລົງປີນີ້ໄມ່ໄດ້. ສຽວເຂົ້າມາສຽວ ຄືຍັງມີລົດກະບະຄ້າງຢູ່ເລີຍພີ່. ຮະ? ສົບມີຫົກສົບອະ. ອ້າວ ເອົາໄປເອົາໄມ່ໄດ້. ມີຄົນຕາຍຂ້າງລ່າງເຫລອ? ໃຊ່ ໃຊ່ ຫົກສົບ. ໃຊ່ ປ້າດເນາະພີ່ນ້ອງເອີຍ. ໂອ້ ສຸດຍອດເລີຍ. ນີ້ບັນທຶກການເດີນທາງໃນລະຫວ່າງທາງ. ເຖິງແລ້ວເມືອງຍອດອູ ແຂວງຜົ້ງສາລີ. ຕອນນີ້ແວະເຕີມນ້ຳມັນກ່ອນ ແລ້ວເຮົາຈະໄປເຊົາແວະ ເຮົາຈະແວະກັນໄປດູຕະຫຼາດ. ດຽວຈະພາພີ່ໆໄປດູຕະຫຼາດເນາະ. ໄປດູຕະຫຼາດ ເປັນຮ້ານ ເປັນອາຫານ ອາຫານສົດໆຂອງຊາວບ້ານເຂົາ. ພີ່ໆເຂົາໄມ່ລົງ. ຖາມອະໄລພີ່? ໝາກໂມ ໝາກໂມ. ນີ້ເຂົາຂາຍຜັກກະຫຼ່ຳປີ. ເບິ່ງເລີຍເດີ ແອວ. ຄົນຂາຍຢູ່ນີ້ສ່ວນຫຼາຍຈະເປັນຄົນໄທລື້. ອັນນີ້ແມ່ນສານີ້? ອັນນີ້ແມ່ນຕົວຮອກ. ຕົວຮອກ ຕົວຮອກ. ເອີ ຕົວຮອກຢູ່ປ່າ. ກະຮອກ ກະຮອກ. ເຮັດຄືດຽວກໍ ເຮັດວຽກ ເຮັດຄືຕັ້ງປັນດີກວ່າ. ນີ້ສຳນຽງຈະແປກໆໜ້ອຍໜຶ່ງ ເປັນພາສາໄທລື້ເນາະ. ຕົວຮອກ. ມີກະລອກດ້ວຍນະ. ໃຊ່ ກະລອກ ກະລອກນີ້. ບັນຍາກາດເປັນເມືອງທີ່ຢູ່ໃນໃຈກາງຫຸບເຂົາ ເຫັນໄໝ? ເປັນຫຸບເຂົາທັງນັ້ນ. ລອງຈັ່ງເບິ່ງ ເອົາໄໝ? ເອົາ ເອົາ ເອົາ. ຕອນນີ້ເຮົາຈະຊື້ໄກ່ລາດ ເປັນໄກ່ລາດຕົວຜູ້ ໄປຕົ້ມ ໄປຕົ້ມ ໄປຕົ້ມໃຫ້ ຈະເປັນຕົ້ມ ແລ້ວຈະໃຫ້ນີ້ລູກພີ່ເຮົາໄປທຳອາຫານເນາະພີ່ເນາະ. ຈະເອົາໄກ່ນີ້ໄປຕົ້ມກິນ ດຽວຈະທຳໃຫ້ກິນ. ເປັນເມນູສະບັບຂອງພີ່ພັນ. ນີ້ເປັນໄກ່ບ້ານໃຊ່ໄໝ? ລອງຈັ່ງເບິ່ງຕອນນີ້ ໂລ 60 ອະ. ໂລ 4 ຂີດ ໂລ 4 ຂີດ ຄູນໄປເລີຍ. ເຂົາເອົາເງິນໄທປະ? 84,000. ເທົ່າໄຫຼ່? 84. ນີ້ໄດ້ມາແລ້ວ ໄກ່ຜູ້. ອັນນີ້ໄຂ່ເຄື່ອງນີ້ເປັນໄຕເຮົາໝົດເນາະ ເປັນໄຕລືໝົດເນາະ. ໄຕລືໝົດນີ້ແມ່. ໃຊ່ເນີ. ໃຈຫຼາຍໆເດີ. ເອົາຫວາ? ເທົ່າໄຫຼ່? ຫອມ. ເຮີ້ຍ ເຂົາເອົາຫຸ່ນລະ. ນີ້ໆໆ ເອົານີ້ໄປ ເອົານີ້ໄປ. ຕອນແນ ຕອນແນ ແມ່ນ 1,000 1,000 ເອົາກໍໄດ້ ເອົາກໍໄດ້. ອັນໄຫນ ອັນໄຫນ? ຜັກຫອມພີ່ ເປັນຜັກຊີລາວໃຊ່ໄໝ? ເຂົາຮຽກຜັກຊີ. ອັນນີ້ກໍເອົາເກັບໃສ່ ອັນນີ້ກໍ 5,000. ຜັກຫອມປ້ອມ. ເອົາໃສ່ ກຽງໃສ່ອັນ ນີ້ ພີ່ ຕັງ ນີ້ ຕັງ. ອັນນີ້ເທົ່າໄຫຼ່? ອັນນີ້ 20,000 ກີບ. ໃຊ່. ອັນນັ້ນໄມ່ເອົາ. ຍັງມີເງິນຈີນຢູ່ໄໝ? ຮະ? ບໍ່ມີ. ເອົາເງິນໄປຍັງຈ່າຍຊະກ່ອນ. ກູຈ່າຍແລ້ວເດ້ ເອົາເງິນຈີນໃສ່ລະ. ບໍ່ນະ ຄ່ານ້ຳມັນນະ. ເຂົາບໍ່ເອົາຫວາ? ເງິນໄທເຂົາບໍ່ຊິເອົານີ້. ບໍ່ເອົາ ດຽວຊິໂອນໃຫ້. 2,000 ນະ 2,000 ນະ ໄປໃນພຸ້ນ. 2,000 ກີບເຫາະ? ລູກຄິງ. ນີ້ ຮະ? ຖອນ ຖອນ. ນີ້ປາທຳມະຊາດ. ອໍ ຂາຍແນວໃດນີ້? 10,000. ປານ້ຳອູ. ປານ້ຳອູ ປານ້ຳອູອະ. ເອົາໝ້ອງໄປບໍ່? ເອົາໝ້ອງໄປເອົາ. ໝ້ອງນີ້ຫຼາຍ ພີ່ເທົ່າໄຫຼ່ນະພີ່? ນັ້ນເທົ່າໄຫຼ່ນະ? ວັນນີ້ເຂົາຜ່າຫຼັງໄປແລ້ວເນີ້ຍ. ເອົາຕົວນີ້ ຕົວນີ້ອະລ່ອຍກວ່າ. ອັນນີ້ 20 ຫະ? ເອີ 20 40 ບາດ. ເອີ ໂລໜຶ່ງ 40 ໂລໜຶ່ງ 40 ລະ. ອັນນີ້ເນາະ 500. ອັນນີ້ເອົາໄປທອດນີ້ເນາະ. ມີ ເຮົາມີນ້ຳມັນມາເປົ່າວະ? ມີ ບໍ່ ດຽວທີ່ບ້ານແສງຄຳໜ້າຈະມີແລ້ວ. ອັນນີ້ ນີ້ເອົາແລ້ວພີ່ ນີ້ ເອີ ເອົາອີກ 20,000. ເອົາອີກເອົາ ແກ້ວ 10,000 ດອກ. ພໍແລ້ວຫວາ? ໄປ ໄດ້ ໄດ້ ຈັບໄວ້. ອ່າງ ບໍ່ມີເງິນຈ່າຍ ເອົາຕົວຈຳໄດ້ບໍ່? 200. ບໍ່ມີເງິນເນາະ ບໍ່ມີເງິນ ບໍ່ມີເງິນກີບເນາະ. ເຂົາຮັບຈ້າງຫຼືວ່າເປັນເຈົ້າຂອງ? ຂອງເຂົາ. ແລ້ວຊິໄປລ້າງຈານຊ່ວຍເດີ 380,000 1 ເດືອນ ເອົາບໍ່? ຂ້ອຍລ້າງເອົາກໍໄດ້. ບໍ່ມີດູເຮັດໄດ້. ເສຍເຮັດສານ ເສຍເຮັດສານ ບໍ່ມີເງິນ. ຫຶ? ສອງນີ້ນະ. ສອງ. ຮຽນຫ້ອງໃດລະ? ມ.6 ເປັນຄົນລື. ສົມພໍແຫຼະ ໜ້າຕາງາມ. ເມື່ອກີ້ໄອ້ນ້ອງຄົນນັ້ນນະ ຈຳອ້າຍໄດ້ບໍ່? ວ່າ ທຳໄມອະ? ເອົາ ເຂົາ ເມື່ອ 2 ເດືອນທີ່ແລ້ວເຈີກັນ ເຈີກັນນີ້ ເຂົາມາຖ່າຍຄລິບ ປາກົດ ໂອ້ຍ ຮຽນ ມ.6 ມ.6 ເນາະ. ເອົາໄປລົງຢູທູບເນາະ. ມ.6 ເນາະ. ຮຽນຢູ່ໂຮງຮຽນນີ້ ມສ ອຸໄຕ. ມີແຟນລະ? ເອົາໄວ້ຈີບໜ່ອຍ ໃຫຍ່ເອົາໄວ້. ໂອ້ ແຄ່ນີ້ກໍໂຕຢູ່ແລ້ວ. ໂອ້ ນ້ອງເຂົາຍັງເດັກ ດຽວຈະຫາພາກພວກເຍົາໃຊ່ໄໝ? ແມ່ນເດັກ ສ່ຳນີ້ກໍໂຕຢູ່ແລ້ວ. ກີ່ປີພາກ? ຈັກ 18 ປີ. 18 ຂຶ້ນເມືອ. 10 ຂ້ອຍ 16 ປີ. 16 ປີກໍຍັງເປັນເດັກນ້ອຍນີ້. ໂອ້ 16. ດຽວພໍມີແຟນ ດຽວໃຫຍ່ກ່ອນ. ເລັ່ງອີກ 3 ປີຈຶ່ງໃຫຍ່. ເຈາະໄວ້ ເຈາະໄວ້. ສາວຍອດອູນີ້ມີແຕ່ຄົນຂາວໆ ສວຍໆ ທັງນັ້ນ ເປັນໄທລື. ເຈາະໄວ້ ເພື່ອເຮົາຫາເງິນໄດ້ແລ້ວກໍຄ່ອຍມາແຕ່ງ. ເອີ ອີ່ພໍ່ອີ່ແມ່ເຂົາໄປໃສໝົດ? ເມືອປ້ຳເຄື່ອງ. ປ້ຳ ເຮັດສອງປ້ຳ. ສາມປ້ຳ. ສາມປ້ຳ. ໂອ້ ເງິນຫຼາຍເວີຍ ບໍ່ກ້າ. ໂອ້ ຢູ່ໃນນີ້ໝົດເລີຍ. ຢູ່ເຂດນອກປ້ຳໜຶ່ງ ກໍຢູ່ໃນເມືອງປ້ຳໜຶ່ງ ກໍຢູ່ບ້ານພາດເດ. ເອົາ ປ້ຳອັນບ່ອນເຂົາກໍ່ສ້າງເຮືອນ. ໂອ້ ຮູ້ແລ້ວ. ທີ່ຜ່ານມາຕະກີ້ນີ້ນະ. ເອີ ໂອເຄ ຜ່ານມາຕະກີ້ແລ້ວ. ເຂົາກຳລັງຜ່ານຢູ່ຫັ້ນນະ. ໂອ້ ໂອ້ ໂອ້. ຄືຕອນນີ້ເຮົາຕ້ອງລໍນ້ອງເຂົາມາກ່ອນ ເອົາເງິນກີບມາ. ໄກໄໝ ຢູ່ໄກໄໝ? ຮະ? ຢູ່ໃສ? ນິດດຽວນີ້ ປະມານ 2 ນາທີເຖິງ. 2 ນາທີ. ຖ້າເຂົາມານີ້ ດຽວຈຳໄວ້ນີ້ແຫຼະ ທີ່ຊິລ້າງຈານຊ່ວຍ ສັກ 1 ເດືອນ ຄຸ້ມເນາະ. ໄປແນ່ນອນລະ. ລ້າງຈານແລ້ວ ລ້າງຈານນີ້ແຫຼະ ໄປກັບລະ. ນີ້ ຕອນນີ້ບໍ່ມີເງິນຈ່າຍຄ່ານ້ຳມັນ ຕ້ອງໃຫ້ ໂທໃຫ້ນ້ອງໄຊມາຈ່າຍໃຫ້. ຄົບບໍ່? ຄົບຢູ່ ຄົບຢູ່. ຄັນເຫຼືອແລ້ວຂໍຄືນ. ເຫຼືອ ເຫຼືອເທົ່າໃດ? ເຫຼືອ 10 ພັນ. ຍັງມີເຫຼືອຢູ່ ມາ 20 ພັນ ເພາະວ່າ 17 ກໍໄດ້ເດີ. ໂອເຄ ໄປ. ຢູ່ນີ້ເລີຍໄດ້ບໍ່? ເຝົ້າຢູ່ນີ້ນະ ບໍ່ຢາກກັບລະ. ຈະໄມ່ໄປແລ້ວຄົນດຽວ. ດຽວຕິດຕາມເດີ ຊ່ອງອາຄານນ້ອຍຈະລົງ. ນີ້ ພີ່ໆ ນັກຂ່າວກຳລັງຖ່າຍຢູ່. ເຮີ້ຍ ໄປກ່ອນ ໄປກ່ອນ. ນີ້ ນີ້ຂອງທີ່ເຈົ້າໄປບໍລິຈາກໃຫ້ໂຮງຮຽນ. ໄປກ່ອນ ໄປກ່ອນ. ໄປ ແລ້ວເຈີກັນທີ່ໝູ່ບ້ານສິນໄຈ ເມືອງຍອດອູ ແຂວງຜົ້ງສາລີ. ເດີນທາງມາ 2 ວັນເນາະ ຮູ້ສຶກເໜື່ອຍໆ. ເປັນຢ່າງນີ້ແຫຼະ ການທຳເພື່ອສັງຄົມເນາະ ຕ້ອງມີຄວາມລຳບາກນິດໆໜຶ່ງ ແຕ່ເຮົາກໍໄດ້ຄວາມຮູ້ສຶກດີໆກັບມາ. ໂອເຄ ມັນກໍຄຸ້ມ. ແລ້ວເຈີກັນ. ນີ້ໃນລະຫວ່າງທີ່ເຮົາລໍທີມງານເຮົາມາເນາະ ເພາະວ່າເຮົາເອົາມໍເຕີໄຊຂຶ້ນມາກ່ອນ ເຂົາເອົາລົດຍົນຂຶ້ນມາ. ໃນລະຫວ່າງທີ່ເຮົາລໍທີມງານ ເຮົາຈະເກັບເອົາມະຂາມປ້ອມນີ້ກິນ. ໂຫ ມະຂາມປ້ອມ ມະຂາມປ້ອມ ເຫັນໃບມັນລ່ວງໝົດແລ້ວ ກໍຍັງແຕ່ໝາກມັນ. ແມ່ນໄດ້ອຸເດືອຫາໄປ. ຂອບໃຈຫຼາຍ. ມື້ໜ້າກໍມາໃຫຍ່ເດີ ມື້ໜ້າເດີ. ດຽວມີຫຍັງກໍຄ່ອຍໄດ້ຕິດຕໍ່ມາທາງໄອ້ຄູ່ນີ້ ແລ້ວກໍປະສານ. ຂອບໃຈ. ດຽວ ໂຊກດີເດີ. ມື້ໜ້າໄດ້ມາ ເຈົ້າ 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 ມີໂອກາດ ເດີ ອ້າຍເດີ ມື້ໜ້າກໍມາເດີ ຂອບໃຈຫຼາຍ. ມື້ໜ້າກໍມາລີເລີຍເດີ. ນີ້ ກ່ອນເຮົາຊິມາບໍລິຈາກຂອງ ເຮົາຕ້ອງມາກາບຜູ້ໃຫຍ່ເນາະ ເປັນຫົວໜ້າສຶກສາທິການຂອງເມືອງຍອດອູ ແຂວງຜົ້ງສາລີເນາະ. ໂອເຄ.